ଯଦି ଆଗାମୀ ଦିନରେ ଯଦି ଏହାକୁ ଗୁରୁତ୍ୱପୂର୍ଣ୍ଣ ନାଇଁ ନେବେ ଆଜ୍ଞା, ଏଇଟାକୁ ନା ପରେ ବହୁତ। ଆର୍ ହାଇକୋର୍ଟ ଉଚ୍ଚତମ ନ୍ୟାୟାଳୟର ଆଦେଶ କ୍ରମେ ବି 2009 ଆର୍ 2012ର ଯେନ୍ ଗୁଟେ 28 ମାସର ପଇସା ରହିଯାଇଛେ, ସେ ପଇସା ବି ନାଇଁ ଦେବା, ଟୋଟାଲି ନେଗ୍ଲେକ୍ଟ। ମା ମାନେ ଏକରେ ପଢ଼ି ନାଇଁ, ଠିକ୍ ଅଛେ, ତାର ଫାଇଦା ପୁରା ଉଠଉ ତ ବର୍ଷ ସାରା 12 ବର୍ଷ ହେଇଗଲାନ। ବେଲେ କାଣା ହଉଛେ ଏଇଟା ମୁଇଁ ନାଇଁ ବୁଝି ପାରବା, କି ମା ମାନେ ବି ବୁଝି ନାଇଁ ପାରବା। ତମେ ମାନେ ବୁଝି ପାରୁଛ? ଇ ଭିକ ମଙ୍ଗା ପଇସା, ଇ ହୀନ ଭାବନା କାଁ କରି? ମା ମାନଙ୍କର ଏତେ ଦିନ ତକ୍ ଏରିୟର ପଇସା କାଁ କରି ନାଇଁ ଦେବା, ଟିକେ କହେବେ? 12 ମାସର, ସମସ୍ତେ ତ 12 ମାସର ପଇସା ପାଉଛନ୍, ବିନା ପଇସାରେ କିଏ କାମ କରବା? ମା ମାନେ ହେତେ ବି ସହି କର ଆଜି 12 ବର୍ଷ ତକ୍ କାମ କରୁଛନ୍, ଫିର୍ ବି ପଇସା ନାଇଁ ଦେବା। ଗରିବ ବେଲେ ଆହୁରି ଗରିବ, ତମେ ପୁରା ହୀନ ଭାବନା କରି ଦିଆଯାଉଛେ ସରକାର। ଠିକ୍ ଅଛି, ସରକାରଙ୍କର ଗାଇଡଲାଇନ ଯେନ୍ତା ଅଛି ସେ ଅନୁସାରେ ଦଉଛନ୍ ଆମେ। ଫିର୍ ବି ଆପଣ ଗୁଟେ କହୁନ୍ ଆଜ୍ଞା, ଗୁଟେ 100 ଟଙ୍କା ଦଉନ୍। ସରକାରଙ୍କ ଦୃଷ୍ଟି ଆକର୍ଷଣ କର୍ମା, ତାଙ୍କୁ ଲେଖିକି ଦେମା। ଆଉ ଦେଖୁନ୍, ଡିଷ୍ଟ୍ରିକ୍ଟ ଏଜୁକେସନ ଅଫିସର ସମସ୍ତଙ୍କୁ ମାଗିଛନ୍ ତାଙ୍କର ରିକ୍ୱାରମେଣ୍ଟ ଡକୁମେଣ୍ଟ, ହେଲେ ବି ଆପଣ କୌଣସି ହେଡମାଷ୍ଟରଙ୍କୁ କହି ନାଇଁ କି ଏମାନଙ୍କର ବ୍ୟାଙ୍କ ପାସବୁକ୍ କି ଡକୁମେଣ୍ଟ ସବୁ କିଛି ଡିପୋଜିଟ୍ କର ବୋଲି। ଇଟା ହେଇଗଲାନ, 12 ବର୍ଷ ହେଇଗଲାନ, ହାଇକୋର୍ଟର ଆଦେଶ ହେଲେ ବି ନାଇଁ ମାନବା। ହଁ, ତ ଇଟା ବହୁତ ଗୁରୁତ୍ୱପୂର୍ଣ୍ଣ କଥା ଆଜ୍ଞା। ଦିଆ ହେଇଛେ, ଚିଠି ଦିଆ ହେଇଛେ। ଚିଠି ଆଇଛେ କେତେ ବର୍ଷ ଆଜ୍ଞା, କେତେ ମା ମରିଗଲେନ। ଠିକ୍, ଏବେ କେତେ ମା ମରିଗଲେନ, କେତେ ମା। ଏ ଲକଡାଉନ ପୂର୍ବରୁ ଚିଠି ହେଇଛେ ନା ଲାଗୁଛେ? ଲକଡାଉନ ଆମେ 7 ମାସ ପରେ, ତାପରେ ଯେତେବେଲେ 7 ମାସ ହେଲା ଦରମା ନାଇଁ ପଡ଼ଲା, ତାପରେ ଯାଇକି ଆବେଦନ କରିଛୁଁ। ବ୍ଲକ ଡିଷ୍ଟ୍ରିକ୍ଟ ଏଜୁକେସନ ଅଫିସର ଯାଇଛୁଁ, ତାପରେ ନଭେମ୍ବରରେ 2 ମାସର ପଇସା ପଡ଼ଲା। ହଁ, ଜୁଲାଇ ଆର୍ ଅଗଷ୍ଟର। ନାଇଁ, ନାଇଁ, ଇ ଚିଠିଟା ମେ ମାସେ ହେଇଛେ, ହଁ, ସେଟା ଚିଠି ମାନେ କରା ହେଇଛେ, ଲକଡାଉନ ଲାଗି ଏଟା ହେଇଛେ, ତାପରେ SBDO। ନାଇଁ, ଲକଡାଉନ ଏଥିର ମ୍ୟାଟର ନାଇଁ ସେ ଆଜ୍ଞା। DO, ଆମର ଯେନ୍ ବଲାଙ୍ଗୀର DO ଚିଠି ଗୋଟେ, ନା, ବର୍ଷେ ହେଲାନ, ହାଇକୋର୍ଟ 12 ବର୍ଷ ବିତିଗଲାନ ଆଜ୍ଞା, 12 ବର୍ଷ ବହୁତ ମାଇନେ ରଖ୍ସି। ଆପଣ ଗୁଟେ କାମ କରୁନ୍, ଆପଣଙ୍କୁ ମାସେ ସାଲାରୀ ନାଇଁ ଦେଲେ ଆପଣ କାମ କରବେ କେଁ? ନାଇଁ, ଯେନ୍ଟା ଆମର ଲେଭେଲରେ କାମ ଭାଇ ଯେନ୍ଟା ଅଛି, ଆମେ କର୍ମା, ତୁମର ସହଯୋଗ ଅଛନ୍, ତୁମେ ମାନେ ଆପଣ ସହଯୋଗ କରୁନ୍ ଆଜ୍ଞା, ଆମେ ଆପଣଙ୍କୁ ଲଢ଼ି ନାଇଁ ଆସି। ନାଇଁ, ଲଢ଼ି କେନେ, ତୁମର ଦାବି ହେଲା, ଆମେ ସେଟାକେ ଶୁଣମୁ। ତମେ ମାନେ ଏନକେ ଲଢ଼ି ଆସିଛ କେଁ? ଯେନ୍ଟା ଶାନ୍ତି ଶୃଙ୍ଖଳାରେ ଆମେ ଆସିଛୁ ଆଜ୍ଞା। ତାର ଆମର ଏଇଟା ଗୁହାରି। ହେଥିଲାଗି ଧନ୍ୟବାଦ। ହେଲା କି? ଯେନ୍ଟା ହେବା କଥା କର୍ମା, ତାହାକେ ବାଧ୍ୟ କର୍ମା। ଯେନ୍ଟା ସରକାରଙ୍କୁ ଆମେ ଜଣେଇଦେମା। କର୍ମା, ଆଗାମୀ ଦିନରେ ନାଇଲେ ବଲାଙ୍ଗୀର ବନ୍ଦ ହେବା। ହେଲା, ଠିକ୍ ଅଛି, ମୁଁ ଲେଖିକି ହେଲା, ଆମେ ତାଲା ମାରମୁ, ଏଇନେ ଭୁକା ସୁକା ଭୁକା ରହମୁ, ଏଇନେ ରହମୁ। ସରକାର ନାଇଁ ଦେବେ। ଦେବେ କେଁ ଗୋ? ଦବ କେଁ? ହଁ। ଦେଖା ଦିଅ। ନାଇଁ, ସମାନଟା କି? ହଁ, ସମାନଟା। ଗୋଟେ ରିସିଭ୍ କରିବ।